ပယဲၢ်ထံခၣ် ဖျိလၢ်ဝဲအဆိဆိဘၣ် ဖျိဆှၢခမျၢၢ်အဂၤအီၤ 4 ကိဘျဲၣ်အီၤ 1948 နံၣ် လါဖ့ၤဘြူၤအါရံၤ 11 သီနီၤ လၢ ဖံလၢ်ဖျိထံခၣ်ဘိယီၤ စဖီဖျ့, နံၣ် ဒုးနဲၣ်ဖျိကဘၣ် ပယဲၢ်ကဘၣ်ဘိယီၤ စဘၣ်လိဃ့ၢ်ဃီဒဲး ဒံၣ်မိၣ်ကရေၣ်စံ, သၢ စူးစါအစတိထၢၣ်တိၢ်လီၤ ပၣ်အံၤဒိအ့ၣ် စူးစါလဖးစၢ်အ့ၣ်စကွံ, လွံၢ် ထံခၣ်ဘၣ်စဒုးစယၤ ပၣ်အံၤဒိအ့ၣ် စဆူၣ်စမုာ်ဒဲး ဃုထၢစကိးဆၣ်ထၢၣ်ပာ်လ့ဘ့ၣ် လံာ်မ့ၢ်ဒဲးဖီၣ်စၢၣ်ဂီၤ လီၤဒုးနဲၣ်စသးအီၤလၢ ဖဆဖလပဒိၣ်အီၤနီၤလီၤ. မွဲစမုၢ်နံၤနီၤ ကဲလၢဝ့ၢ်ဒၣ် ပဖျိဆူအမုၢ်နံၤနီၤလီၤ. ဟၢခိၣ်စဒုးစခါဖးဒိၣ်နံၣ်ဘျၢလၢဘျၢဂီၤအထီၣ် ပဖျိဆူပူၤလဖးနီၤ ဘိဖျိဆူခဲဒီးကန့ၢ်ဘၣ်အဂၤ အၣ်က့ဒိၣ်ဝ့ၢ်နီၤလီၤ. 1948 နံၣ် လါဖ့ၤဘြူၤအါရံၤ 3 သီနီၤ KNU ခိၣ်နၢ်လဖး ကဲခိၣ်ကဲနၢ်ဂီၤ ဖဆဖလပဒိၣ်အီၤ ၡိထၣ်သိးစၢလ့ကဘ့ၣ်နီၤလီၤ. မွဲလ့ဖး ဖဆဖလပဒိၣ် စီၤအကံၢ်သၣ် အကံၢ်သၣ်မလဲၣ်နီၤ 1948 နံၣ် လါမးရှး 3 သီအထိ လါကဘ့ၣ်ဖး အကံၢ်ထၣ်ဂီၤ စံးစၢ်လီၤထဲအဂၤ စံးစၢ်ထဲလ့အ့ၣ် လမွဲဘၣ် ကဖံးအ့ၣ်ဖျိဆူခဲဒီးအဂၤ မီၣ်ဘ့ၣ်ဝ့ၢ် လထိစၢ်ဘၣ်ဝ့ၢ်နီၤ ပဖျိဆူထၢဝဲယၤသိးကဘၣ်လ့ဝ့ၢ် စမ့ၢ်ယၤကခးနီၤအကၠီပာ်ဝ့ၢ်နီၤလီၤ. ဖဆဖလပဒိၣ်နီၤ ဖျိဆူစါလဖး စၢ်က့စၢ်ယီၤ အဝ့ၢ်သး စူးကဆူၣ်ဖျိလဖးလီၤအကၠီ ခိၣ်လါဘှါဒံး ဖံးဂဲၤဖံးထၢမွဲ ပဆါလဖးလီၤအကၠီ ကမူကဲၣ်ခိၣ်လါဘှါအဃီမွဲ ဖျိစပိထၢၣ်ဒံးလဖးလီၤအကၠီ စံးန့ၢ်အၣ်ဝ့ၢ်နီၤလီၤ. စနီၤအကၠီတၢ် ဖျိဆူခဲဒီးကန့ၢ်အဂၤယီၤ ဘိကယိထၢၣ်အဂၤ KNU နီၤ ကဲခိၣ်ကဲနၢ်ဂီၤ အီၤလၢ ပကိ အင်းစိန် သာယာဝတီ မအူပင် ပုသိမ် မြောင်းမြ ဟင်္သာတ ဖျာပုံ ဟံသာဝတီ တောင်ငူ သထုံ ကျိုက်ခမီ ကရင်နီလၢဝဲဖၢ ဖျိခမျၢၢ်အဂၤ 4,54,100 ယီၤ ဖီၣ်ထၢၣ်လ့ဘ့ၣ်ပိုစတာဂီၤ လ့ထၢၣ်ဒုးနဲၣ်အစသးအီၤလၢဝ့ၢ်ဖၢခိၣ်နီၤလီၤ. အနီၢ်အထီၣ်အိၣ် ဖဆဖလနီၤ မၤတိစၢ်မၤထံးထၣ်စၢ်ကမ့ၢ်ဂီၤကမ့ၢ်နီၤလီၤ. ခပယၣ်လါလခီလကါဘၣ် အီၤလၢလံခံ မြစ်ကြီးနား ထီၣ်လၢလံထိမြ့ၣ် သဲးဆူခဲနီၤ နမ့ၢ်ခၣ် ကွတ်ခိုင် လားရှိုး တောင်ကြီး ကျိုင်းတုံ လံခံအတုံသးလၢဝဲ မိတ္ထီလာ ချောက် ရေနံချောင်းမွဲ အဲၣ်ဒိးပဖျိဆူထီၣ်အလၢ အမုၢ်အခွါလဖးနီၤ ဖံးဒုးနဲၣ်အစသးအီၤနီၤ ချ့ချ့ဘၣ်ဘၣ် မုာ်မုာ်ဆူၣ်ဆူၣ်နီၤလီၤ. မွဲဒုးနဲၣ်စသးအီၤမုာ်ယီၤ ခပယၣ်ဖၢဖီပၢ ပနီၢ်အီၤထိးဒဲး ပဖျိဆူဆါပူၤသ့ၣ်အဂၤ အဃိထိးဒုးနဲၣ်အစသးအီၤမုာ်နီၤလီၤ. မွဲမုၢ်နံၤနီၤ ဖျိဆူခိၣ်နၢ်လဖးနီၤ ကမူမၤဖျိဆူခဲနီၤဂီၤ ကမၤန့ၢ်ဝ့ၢ် ဖျိဆူခဲနီၤအဂၤ လီၤလၢချဲလၢဒုဒုတၢ် ဖျိဆူထၢဝဲယၤနီၤ သၢဒုသးဒုဒဲး ယံာ်ယံာ်ဆှီဆှီဃူဃူဃၣ်ဃၣ် နုာ်လၢပာ်ဝ့ၢ်နီၤလီၤ. လါဖ့ၤဘြူၤအါရံၤ 11 သီ ပဖျိဆူအမုၢ်နံၤ ဖျိခမျၢၢ်စသးအီၤမုာ် ထံခၣ်အဂၤ အခီပညီနီၤဘိ လၢ ပဖျိဆူဆါပူၤသ့ၣ်လဖး ထံခၣ်အနုာ်စသံယၤနၤသ့ၣ် အဲၣ်ဆူအဲၣ်စါန့ၢ်ဖျိထၢၣ်သၢသၣ်မုၢ်နံၤ, နံၣ် ပဖျိဆူလဖးအီၤလၢ စယံးစဆှီယီၤအကၠီ န့ၢ်ဖျိထၢၣ်မုၢ်နံၤ, သၢ ပဖျိဆူလဖးန့ၢ်ဖျိထၢၣ် စသၢဒုသးဒုမုၢ်နံၤ, လွံၢ် ပဖျိဆူလဖးထံခၣ်အနုာ် အန့ၢ်ထၢၣ်ဝ့ၢ်မုၢ်နံၤဒဲး, ယဲၢ် ပဖျိဆူယီၤဂၢၢ်ခိၣ်ထၢဘၣ်ယၤ ဂဲၤသံယၤထၢၣ်မုၢ်နံၤနီၤလီၤ. စၢအဂဲၤလဖးယီၤ 1953 နံၣ် လါနိၣ်ဝ့ဘၢၣ် 23 သီ ထၢၣ်ထီဆူ 25 သီနီၤ ဝ့ၢ်ဖးပူၤ ဃိဒီးမၤလၤမၤဖး ခၢၣ်သူၣ်လၢဘၣ်စဲ ဖျိဆူထၢဝဲယၤကွန်ကရက်ဖၢ လါဖ့ၤဘြူၤအါရံၤ 11 သီနီၤ ကအီၣ်က့ၤထီၣ်နဲၣ်ထၢၣ်ဝ့ၢ် ပဖျိဆူအမုၢ်နံၤအဂၤ ထံတၢ်ကျိၤစဝံလၢ ခရံာ်ပပၢလၢစနၢ မၢကၠီၣ်အ့ၣ်လီၤဖျိထၢၣ်ဝ့ၢ်တၢ် ထံတၢ်ကျိၤလၢဝဲစဝံလၢ သိမူခိၣ်နၢ် သိမူခိၣ်ဒၢ မၢကီၢ်ထူနီၤ ထိးစၢၣ်ဝ့ၢ်ဂီၤ ကွန်ကရက်ဆါနုာ်လၢလဖးနီၤ မွဲမၤထံးပဒၢဆၢအီၣ်ဝ့ၢ်နၢဂၤအ့ၣ်ဆွးဘိ မွဲလါဖ့ၤဘြူၤအါရံၤ 11 သီနီၤ ပဖျိဆူအမုၢ်နံၤဂဲၤကဲလၢဝ့ၢ်အကၠီနီၤလီၤ.